ཕྱོགས་མེད་བརྟུལ་ཞུགས་སྤྱོད་པའི་ཕྲིན་ལས་ཀྱིས། གང་ངོ་ཐད་ཀའི་ལྷ་སྲུང་དང་ཚངས་པའི། ཆོས་དང་རྫུ་འཕྲུལ་ཡ་ཟུང་བསྟན་པ་ཡི། གྲུབ་མཆོག་ཀུན་དགའ་ལེགས་པའི་ཞབས་ལ་འདུད། ཡུ་ཊུབ་ཆེ་ནལ་ལ་དྭགས་ཐུརུ་ཨེ་ཇིས་གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་ནས་ང་ཏང་ཚང་མ་རྣལ་འབྱོར་གྱི་དབང་ཕྱུག་ཆེན་པོ་བོད་དི་གྲུབ་ཐོབ་སྐད་གྲགས། དེ་ནས་འབྲུག་པ་ཀུན་ལེགས་སི་རྣམ་ཐར་དང་མཛད་པ་འཕྲིན་ལས་གུན་ནི་སྐོར་ལ་ས་ནི་ནི་གཟིགས་སི་ནི་སྐྱོད་དེ་ནོག་ཞག་ཁ་ཅིག་ན་ཕར་ལ། དེ་ནས་ཡེ་སང་སྔར་ལ་ངས་ཁོང་གི་མཛད་རྣམ་ཚང་མ་དེ་ནས་ཁག་དང་པོ་གཉིས་པ་གསུམ་པ་ཁག་གསུམ་བཅོས་སེ་ངེད་ཅག་ཚང་མ་ཕུལ་པིན། དེ་རིང་གཟའ་ཉི་མ་སྐྱོད་ཡང་དུས་ཤིག་ཐོབ་པ་ཁག་བཞི་པ་ངེད་ཅག་ན་སྤྱན་ལམ་སྙན་ལམ་ཕུལ་ཡིན་བསམ་ཡི་ག་མཇལ་ཡིན། ཁག་གསུམ་པ་ཁེ་ནང་མ་མང་པོ་གཟིགས་ས་མཛད་ཙོག། དེ་ནས་ལའིཀ་ཡང་མ་མང་པོ་མཛད་ཙོག་འདི་ལན། དེ་ནས་སབ་སི་ཀ་རའིབ་ཤ་ནང་མཛད་ཙོག། ད་འདི་ལན་ང་ཁེ་ནང་ཡང་ཙ་ཡིག་སང་སྐྱོད་ཙོག་མ་ན། མ་ཚད་པའི་ཁེ་ནང་དེ་ནས་ང་ཏང་སྤ་སྤེ་མ་མང་པོ་སླེབས་པ་མཛད་ཙོག། ངེད་ཅག་ཚང་མ་ལ་སྙིང་ཐག་པ་ན་ཐུགས་རྗེ་ཆེ། སྤ་སྤེ་ཡ་སྐྱེ་མཛད་ཅ་ལ། དེ་ནས་སྤ་སྤེ་ནང་མ་སྤ་སྤེ་མང་པོ་འདུག། བདེ་མོ་མང་པོ་གསུང་བ་མཛད་འདུག། དེ་ན་གཅིག་གཅིག་དེ་ནས་ངེད་ན་ཡི་འབྲུག་པ་ཀུན་ལེགས་སི་རྣམ་ཐར་པོ་ཤ་ད་མཛད་འདུག། བདེ་མོ་འདུག། ཅི་ཚང་མ་འགྲིག་འདུག་པ། ཡིན་ནའང་འགོ་འཛུགས་པ་སང་སྔན་ལ་ཁེ་ནང་དེ་ནས་འབྲུག་པ་ཀུན་ལེགས་ལ་ཁེ་ནང་གསོལ་འདེབས་ཤིག་ཙོགས་ཤིག་ཡ་ཆོས་ཆོས་ཞུས་ཀྱང་ན་ཅི་ཟེར་ཀྱང་ད་ག་དེ་ད་བིག་ས་ལས་ཅོ་ན་དེ་མཛེས་མོ་ཤོད་དོག་མོ་ལེ་ན། དེ་ནས་ཁོང་གི་སྤ་སྤེ་ནང་བཞིན་དེ་བོ་ལ་ང་རྗེས་སུ་ཡི་རང་ཐུགས་རྗེ་ཆེ་ཞུ་ཡིན། དེ་ནས་ཡི་ག་དག་ས་ང་ཏང་ཡི་ཤོ་ལོ་ཀ་གཅིག་ཚིག་བཞི། དེ་ནས་འབྲུག་པ་ཀུན་ལེགས་ལ་བསྟོད་པ་ཞུ་ན་གསོལ་འདེབས་ཤིག་ཞུ་ན་དེ་བོ་ཞུས་སེ་དེ་ནས་ང་ཏང་དེ་རིང་འགོ་འཛུགས་བཅོ་ཆ་ཟིན་ཡིན་རྣམ་ཐར་བོ། ད་འབྲུག་པ་ཀུན་ལེགས་སི་རྣམ་ཐར་ཁོ་རང་མ་ན་ཕྲ་ཞིང་ཕྲ་བ་རེ་རེ་ནང་རེ་རེ་ཁོང་གི་མཛད་རྣམ་ཚང་མ་ཤ་དིན་ཁེ་ན་ད་མ་མང་པོ་འགོར་ཤ་སང་མ་ཕྲ་མེ་ན་ཆ་ཆ་སི་ལ་སང་ཡ་གཞུང་ང་གཞུང་གཞུང་ང་ཁེ་ན་ཁོང་གི་དེ་ནས་ང་ཏང་གླུ་ནང་དེ་ནས་རྩོམ་ནང་ད་ཅི་ཡོད་ཆ་འདོད་ལ་མ་མང་པོ་གསུང་བ་མཛད་དེ་འདུག་ག་ལེ། མ་ན་མ་ན་པད། ད་དེ་ཚང་མ་རེ་རེ་ནང་རེ་ཤ་དིན་འདུག། ཤ་བཏང་ན་ང་ཏང་ཧ་གོ་ཆ་དིན་འདུག། ཅི་ཡ་ཟེར་ན་ཡི་རྣམ་ཐར་པོ་ཁེ་ནང་མ་ན་རྣམ་ཐར་པོ་ཡིན་ན་ཚིག་རྙིང་མ་མང་པོ་འདུག་ཡིན་ན་ལེ། མ་ན་ཚིག་རྙིང་སྐྱོད་པ་ཡིན་ན་བཟོའང་རང་བཞིན་གྱི་ང་ཙོགས་སེ་མི་ཀུན་ལ་ཁེ་ནང་ང་ཏང་ཆོས་པོ་སིལ་ན་མ་ན་ཕེ་ཆ་ཕེ་ལོག་ཅིག་མིན་ན་ཧ་གོ་བ་མ་ནོག། ད་དེ་ནང་དེ་ཚིག་རྙིང་ཡོད་ཀ་ནི་ཆོས་ཀུན་ནི་ན་དེ་ནས་མ་ན་རྒན་ན་75ཙོགས་ཤིག་མིན་ན་ཧ་གོ་ཆ་མི་འདུག་ཨ་ལེ། ཡོད་པ་དེ་ཚིག་རྙིང་པོ་ན་མཉམ་པོ་དེ་ཁོང་གི་གསུང་ཀ་ནི་གླུ་ནང་ང་ཏང་ད་རྩོམ་ཟེར་ན་ཅི་ཡོད་ནང་དེ་ཚང་མ་སིལ་ལིན་ཆ་ན་དེ་ནས་ཧ་ནི་གོ་ཆ་མི་འདུག། ང་ཏང་ཅང་དེ་བོ་ལ་ཁེ་ནང་ཀྲོལ་སྐྱབས་པ་ནི་ང་ཀྲོལ་སྐྱབས་གོ་ཆོད་ཆ་མི་ནོག། ཡོད་པ་དེ་ཚང་མ་ང་ཁོང་གི་གསུང་ཀ་ནི་གླུ་ནང་དེ་ཚང་མ་ཁག་ཆེ་ཚང་མ་ཁེ་ནང་ཕུ་དིན་ཕུ་དིན་སོང་སེ་མེ་ནི་ཅང་ཐབས་མི་འདུག་ཡིན་ན་ནི། སྐྱོད་པ་ཚང་དེ་ནས་འོ་དེ་སྐལ་བཟང་བུ་ཁྲིད་དི་སྒོ་ཨ། དེ་ནས་ད་སྐལ་བཟང་བུ་ཁྲིད་ཟེར་མཁན་པོ་ཁེ་ན་ང་ཏང་ལྷ་ས་པ་བོ་མིག་ཡོང་འདུག། ཁོང་ཁེ་ན་སྔན་ལ་འབྲུག་པ་ཀུན་ལེགས་སི་དེ་ནས་གོ་མ་ལྷ་ས་སྐྱོད་ཙ་ན་ང་ཞུ་ཐིག་ངེད་ཅག་ཚང་མ་དེ་ལྷ་ས་པ་ད་རྒྱ་གར་ན་སྐྱོད་མཁན་ནང་ད་ཀོང་ཡུལ་ན་སྐྱོད་མཁན་ནང་ད་ཁམས་ན་སྐྱོད་མཁན་ནང་ད་ཙ་རི་ངོ་ན་སྐྱོད་མཁན་ནང་ད་ལྷོ་མོན་ཕྱོགས་ན་སྐྱོད་མཁན་ནང་འབྲུག་ན་སྐྱོད་མཁན་ནང་སོག་ཡུལ་ན་སྐྱོད་མཁན་ནང་ལ་དྭགས་ན་སྐྱོད་མཁན་ནང་དེ་ཚང་མ་ཁོང་བྲིས་སེ་ཁྱི་ཅི་ཡུལ་ལ་ཁེ་ནང་ཆང་ཞིམ་པོ་ནང་དེ་ཚོ་ག་རུ་ཐོབ་བེད། ག་ཟུག་ཅོ་ཅན་བུ་མོ་བདེ་མོ་ག་རུ་ཡོད་མོ་ལེ་དེ་ཚ་བྲིས་ཙ་ན་འོ་དེ་ན་ལྷ་ས་པ་ཅིག་ཅིག་དེ་ནས་སྐལ་བཟང་བུ་ཁྲིད་མ་བདེ་མོ་ཡོད། མ་ན་ང་ཅན་ཡོད་ཟེར་རེ་མ་ན་བསྟོད་པ་བཏང་འདུག་ཨ་ལེ་སྐལ་བཟང་བུ་ཁྲིད་ལ། འོ་དེ་སྐལ་བཟང་བུ་ཁྲིད་པོ་ཁེ་ནང་ད་གདུལ་བྱ་སི་དུས་ལ་སླེབས་སེ། ཁོང་ངི་ནང་ཁེ་ནང་བླ་མ་ནང་མཇལ་ཆ་སི་བག་ཆགས་ང་ནི་ལ་སི་ཨ་ཟུག་ཡོད་ཐིག་འདུག་ཨ་ལེ་འབྲེལ་ཡོད་ཐིག་འདུག་ཨ། དེ་ནས་འོ་དེ་ཀ་ཕེབས་ཤ་ཟ་རེ་དེ་ནས་ལྷ་ས་ཕེབས་འདུག་པ། ལྷ་ས་ཁེ་ནང་དེ་བོ་ཤ་མ་ན་ལྟད་མོ་ཙོགས་ཤིག་མ་ཆེན་མོ་ཚོགས་སོང་འདུག་ཉེ་རང་དེ་དེ་ཡ། དེ་ལྟད་མོའི་ནང་མ་ན་ཏང་བུ་མོ་ན་ཆུང་བདེ་མོ་ཚང་མ་ཏང་ཆ་སྒོ་ན་རྒྱན་ཆ་མི་འདྲ་བཏགས་སེ་པད་གླུ་བཏང་ནི་ད་ཞབས་བྲོ་བཏང་འདུག་ཉེ་རང་ལེ་པད་མ་ན། མ་ན་གླུ་ས་ལེ་ནི་ཞབས་བྲོ་ཁྲོག་ཁྲོག་ཨ་བོ་སོང་ན་མ་ན་ཁོ་པི་ཝང་ནང་རོལ་མོ་ནང་དེ་ཟུག་རོགས་མཁན་མ་ན། མ་ང་ཅན་འདུག་མ་ན་རྒྱས་པ་ལེ། ད་གླུའི་ནང་ཉེ་རང་ལེ་མ་ན། མཐོ་ཡུལ་དབུས་ཀྱི་གཞུང་ན། དཔལ་གྱི་ཆོས་འཁོར་ལྷ་ས། རྒྱལ་བ་ཐམས་ཅད་མཁྱེན་པ། ཆོས་ཀྱི་འཁོར་ལོ་བསྐོར་སོང་ཟེར་ནི་ད་རྒྱལ་བ་ཡིད་བཞིན་ནོར་བུ་སྐུ་ཕྲེང་དང་པོ་ཡིན་པས་ན་བསམ། ཁོང་གི་བསྟོད་པའི་ནང་ཁེ་ན་ཆོས་ལུགས་ཅན་ནི་ཅུང་ཐབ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 ་ཟེར་ནི་ན་ཆུང་ཚང་མ་རྩེད་མ་ཚང་མ་ལྟད་མོ་ཚང་མ་ཅབ་རྡོ་བ་དཔེ་བོ་ཡོད་མཁན་ཚང་མ་ཞབས་བྲོ་ཅན་ཡོད་པ། ཨོ་རི་ཀ་སླེབས་འདུག་འབྲུག་པ་ཀུན་ལེགས་ལེ། སླེབས་པ་ཅིག་ཡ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 ་ད་ཡག་བྱུང་ཡག་བྱུང་། ཡག་ཡག་ད་མ་ན་མ་དྲག་པོ་འདུག་མ་ན་ད། དུས་ཚང་མ་བདེ་མོ་འདུག་ནམ་བཟང་མ་བདེ་མོ་འདུག་ད་ཁྱེད་ཅག་བུ་མོ་ཚང་མ་ཨོ་ཧོ་ཧོ་ཙམ་ཅིག་བདེ་མོ་ཡིན་མ་ན། ཆ་ཚང་བདེ་མོ་འདུག་རྒྱན་ཆ་བདེ་མོ་འདུག་མ་ན་ད། ཅི་ཚང་མ་ཅབ་འདུག་རྡོ་བ་འདུག་སྐད་སྙན་པོ་རག་ལྷུར་བདེ་མོ་རག་དེ་ནས་སྒྲ་སྒྲོལ་མོ་རོགས་མཁན་པི་ཝང་གླིང་བུ་ཟེར་མཁན་དེ་ཚང་མ་ང་ཅན་རག་མ་ང་ཅན་འདུག་ད་ཁྱེད་ཅག་ལྷ་ས་པ་སག་ཞབས་བྲོ་འཁྲབ་ཆ་ལ་མ་ང་ཅན་འདུག་ད་ང་སང་ཅིག་བཏང་གོ་ཆ་རག་འདི་ན་ཞབས་བྲོ་མ་ན་གླུ་ཡང་བཏང་སྟེ་ང་ཟེར་འདུག་ཡིན་ན་ལེ། དེ་སྤ་ཅིག་ཨ་དེ་མི་འཕྲོ་ལ་མ་ན་ཁོང་ནམ་བཟའ་ན་དེ་སང་དེ་ཡ་མཚན་ཅིག་ནམ་སེ་ཡོད་དེ་རེ། ཁོ་སྣ་ཚོགས་ཅོས་སེ་འགྲུལ་ཐུག་འདུག་པ། འབྲུག་པ་ཀུན་ལེགས་ཡིན་ན་རེས་ན་ཁེ་ན་སྔགས་པའི་ཆ་ས་ལེ་འགྲུལ་ཐུག་འདུག་རེས་ན་མི་སྐྱ་བོའི་ཆ་ས་ལེ་འགྲུལ་ཐུག་འདུག་རེས་ན་མ་གཙང་ཁང་ལེ་ཙོག་ལེ་ཐ་ལེ་འགྲུལ་ཐུག་འདུག་དེ་ཟུག་ཞིག་མཐོང་པ་ཅིག་དེ་བུ་མོ་ཚང་མ་སང་ཡ་ཡ་ད་འགྲིག་ཆ་རག་ཆ་ཡ་གཏོང་གཏོང་གཏོང་ཁྲིག་ཅོག་ཁྲིག་ཅོག་ཁྱེད་རང་སང་གཏོང་དེ་དེ་ཡ་གཏོང་ང་ཅག་ན་མཉམ་པོ་ཞབས་བྲོ་གཏོང་དེ་པ་ཨ་ཁྱེད་ཅག་ན་མཉམ་པོ་མི་བཏང་། ང་རང་ཅིག་ཅིག་བཏང་། ང་ཞབས་བྲོའང་བསྟན་ཞབས་བྲོའང་འཁྲབ་ཡིན། མཉམ་པོ་མཉམ་པོ་གླུ་ཡང་བསྟན། དེ་ནས་ཁྱེད་ཅག་ནང་ངས་ལྟད་མོ་ཅོས་སེ་དེ་ནས་ཞབས་བྲོའང་གཏོང་ངས་གླུ་ལའང་ལྟད་མོ་ཅོས་ན་ཟེར་པ་ཅིག་ཡ་ཅོན་པ་ཡ་ཅོན་པ་འདུག་ད་མི་ཚང་མ་རྒོད་འདུག་ངེ་ན་ལྟད་མོ་ཡོང་འདུག་ཨ་རེ་ཁོ་མཐོང་སེ། དེ་ནས་ཁོ་གླུ་བཏང་འདུག་ངེ་ན་ལེ་ཁོ་འབྲུག་པ་ཀུན་བཟང་གླུ་སལ་འདུག་གླུའི་ནང་ཅི་ཟེར་འདུག་ངེ་ན་ལེ། མནའ་མ་ལ་སངས་སེ་སངས། སྤོ་གོ་ལ་ཡུགས་སེ་ཡུགས། ཨབ་རྡོ་ལ་དྲུངས་སེ་དྲུད། ད་རྩ་བའི་འདི་ཀ་མ་ཞུས་ན་ཨ་ཟུག་འདུག་དོན་དག་པོ་གླུ་ཁེ་ནང་མ་ན་གོ་ཆ་ནང་དེ་ནས་འོ་དེ་མཇུག་གི་ཚིག་ཁ་ཅིག་ཁེ་ནང་མ་ན་ང་ཏང་ཡིན་ན་ཟུ་བ་མིའི་རྨོངས་པའི་ཕི་ཡ་ང་ཏང་ད་ཡོད་དེ་ནོག་ང་ཏང་འཇིག་རྟེན་ཆོས་བརྒྱད་དེ་ན་འདུག་མཁན་ཚང་མ་ལ་ཁེ་ནང་ག་སྤེ་ར་ཁེ་ནང་མི་ཁྲོ་བ་ཟེར་དགོས་ཤན། ག་སྤེ་ར་འདྲ་འདྲ་མཉམ་མཉམ་གྱི་ཁྲོ་བ་ཟེར་དགོས་ཤན། ག་སྤེ་ར་རང་གི་མནའ་མ་ནང་མག་པའི་གཞུང་བ་ཟེར་དགོས་ཤན། ག་སྤེ་ར་མཛའ་བོ་མཛའ་མོའི་གཞུང་བ་ཟེར་དགོས་ཤན། དུས་སྤེ་ར་འདི་རུ་ཟེར་ར་མ་ནོག་དུ་ཟེར་ན་ཁེ་ནང་ཁྲེལ་ངོ་ཚ་མེད་མཁན་ནི་ནོག་ཟེར་མཁན་ནི་ང་ཏང་ཁེ་ནང་དེ་འཇིག་རྟེན་ནི་ང་ཏི་རི་གཉིས་འཛིན་ནི་ན་སྐྱོད་མཁན་ནི་ལྟ་བའི་ཡོད་དེ་ནོག་པ། དེ་ལྟ་བའི་ན་འོ་ཙོགས་སི་སྤེ་ར་ཚང་མ་ཁེ་ནང་སྐྱབས་སླེབས་པ་ཅིག་ང་ཏང་དེ་ནི་ཨོ་ཧོ་ད་དོན་དག་མེད་ད་ཁྲེལ་བ་ཁྲེལ་ཆུ་སེར་མེད་མཁན་འདུག་ད་ཁེ་ནང་འདུག་འདུག་ཨ་འདུག་ཟེར་པ། པད་ཁོ་རང་མ་ན། ང་ཏང་ཨེག་དམ་དོ་ལ་ཁེ་ནང་རྒོལ་བ་ཞུས་བཏང་ཆ་ནང་ཨེག་དམ་བཀག་བཏང་ཆ་ནང་ཁྲེལ་བཏང་ཆ་ནང་དོ་སང་ཉན་ན་ཁེ་ནང་རྡུང་བཏང་ཆ་རྒྱབ་བཏང་ཆ་དེ་ཟུག་གི་ང་ཏང་དེ་ཟུག་ཆ་ནོག་པ། ང་ཏང་ཅི་ཟེར་ན་འཇིག་རྟེན་ཆོས་བརྒྱད་ནས་ཡོད་མཁན་ནི་ང་ཏིའི་སེམས་པ་ནང་འབྲུག་པ་ཀུན་ལེགས་ངོ་ཙོགས་གང་ཁེ་ནང་གཉིས་འཛིན་པད་ཞིག་སེ་ཁེ་ནང་དེ་ནས་རྫོགས་པ་ཆེན་པོ་ཞུ་ནང་ཕྱག་ཆེན་རྫོགས་ཆེན་ནི་ཁེ་ནང་ངང་སེ་ན་ཁེ་ནང་རང་གི་ཐུགས་སེམས་སི་ངོ་བོ་ནང་འཕྲོད་མཁན་དེ་སངས་རྒྱས་དངོས་པོ་ཙོགས་བཞུགས་སེ་འདུག་པ། དེ་འོ་ན་ཁེ་མོལ་མཁན་པོ་ང་ཏི་ན་མ་ཧྲ་ཏེ་ལྟ་བ་ནང་དེ་ཚང་མའི་ནང་ཁྱད་སོང་པ། ཨི་ཀ་ཞུ་བ་ང་ཏང་ཉན་ཆ་ཚང་མི་འདུག་ཟེར་ནང་ཅི་མ་ལ་ན་ཨ་ཞང་ལེ་ཅི་འདུག་མ་མོལ་ཟེར་རེ་མ་ན་ཉན་ཆ་ཚང་མ་ཟེར་ཆ་འདུག་ཡོད་པ། ང་ཁོང་གསུང་མཁན་པོ་མི་ཞུ། ཅི་ན་ཁོང་འོ་ལོ་ཙོགས་སེ་ཧྲིག་ས་ལེ་ནང་དེ་ནས་དེ་ན་མཉམ་པོ་རྩེས་སང་བཏང་འདུག་ཉན་ན་ལེ་རྩེས་སྤང་ཁེ་ན་ཡང་དེ་ན་ཟུ་བ་དུར་རྒྱུ་ནི་རྩེས་ཤིག་མེད་ན་པད། ཁ་སྒུབ་ལོག་སེ་རྒྱབ་སག་སྟ་ན་ལ། དེ་ནས་ན་བཟའ་སག་ཏེག་སྟ་ང་ལ། མདུན་ན་ཨ་ལུག་ཅོ་སེ་ན་བཟའ་སག་ཏེག་སྟ་ང་། ང་ཏང་འཇིག་རྟེན་ཆོས་བརྒྱད་ནས་མཁན་མིའི་བྱ་བ་ནང་སྤྱོད་པ་ནང་མི་མཐུན་མཁན་ཙོགས་ཤིག་རྩེས་ཤིག་བཏང་ཟེར་འོ་དེ་གླུ་གཏོང་དུ་ལ་ལྷ་མོ་པོ་ཟེར་པ་ཅིག་ཡ་ཁ་མོ་ག་ལ་ཡོང་ཟེར་པ་ཏ་མེད་མཁན་སྨྱོན་པ་ད་རིག་ཡོང་སེ། ཁྲེལ་ལང་མེད་ཆུ་སེར་ལང་མེད་མཁན་ནི་སྤེ་ར་བཏང་ཁྱེད་རང་དོན་དག་མེད་མཁན་ལ་ཆུ་སུ་ནོག་ཀུན་མ་གཏོང་གཏོང་གཏོང་ཡ་ཤུགས་གཏོང་ཟུམ་གཏོང་རྡུང་གཏོང་རྒྱབ་གཏོང་སོང་དེ་ག་ན་ཧྲ་གཏོང་མ་ན་ཟེར་ཆ་སོགས་ཁོ་མི་ང་ཏང་ཧ་སུག་ཡོང་ཡོང་ཐིག་འདུག་ཡོང་ཡོང་མཁན་ཡིན་ཐིག་འདུག་ཉེ་རང་ལེ་སྐྱོད་པ་དེ་ག་ན་དེ་ཨ་མོ་ལེ་ནང་དེ་ན་བར་མ་ན་ཕེ་སི་ཊི་ཝལ་པོ་ར་ལང་ཆ་རང་བཏང་མཁན་འདུག་ཙ་པི་ཕི་ཡ། དེ་ག་ན་ཤོར་འདུག་ངས་ཨ་ལེ་སྐྱོད་འདུག་དེ་ག་ན་སྐྱོད་དེ་ནང་། དེ་ནས་འོ་དེ་ད་ང་ཏང་ཁོང་རང་བཞིན་ནི་འོ་དེ་ཀ་དེ་ཙ་ན་ལྷ་ས་ སྐྱོད་ཅེས་སི་དོན་དག་པོ་ཁེ་ན་དཔལ་བཟང་བུ་ཁྲིད་ཟེར་ཁན་ནི་ཏེ་ནེ་འོ་དེ་ལས་སྐལ་ཅན་ནི་ཡང་བོ་མེག་ནང་ཉམ་པོ་ཁོང་ཁེ་ན་སྦྱོར་བ་མཛད་ཅེས་སི་ཕི་ཡ་སྐྱོད་དུག་ཧ་ལེ། ཏེ་ནེ་ཙལ་ལེན་ཙལ་ལེན་ལྷ་བཟང་བུ་ཁྲིད་དི་སྒོ་བ་སླེབས་དུག། ལྷ་བཟང་བུ་ཁྲིད་དི་སྒོ་བ་སླེབས་པ་ཅིག་ཏེ་ནེ་ལྷ་བཟང་བུ་ཁྲིད་དི་མ་ན་ཐར་དུག། ལྷ་བཟང་བུ་ཁྲིད་ཁོ་རང་བཞིན་ནི་ཁོ་ཚེ་སྔོན་ནི་བག་ཆགས་ཟེར་ནང་ང་ཏང་འབྲེལ་བ་ཟེར་ནང་ཁོ་ཅི་ཏོང་ཞིག་ཡོད་ཐིག་དུག་པ། ཉེ་རང་དེ་ཟུག་དེ་ཀ་མེ་ནེ་སྐྱོད་ཐིག་མི་དུག་པ། རང་བཞིན་ནི་ཁོང་རང་ང་ཏང་ཙོགས་ལ་ཁེ་ན་ཁོ་རང་འཇིག་རྟེན་ནི་ཁེ་ན་འདོད་ཆགས་སི་རང་བཞིན་ནི་འདོད་ཆགས་སི་རྒྱུས་ཁེ་ན་མི་རྩ་ལེ་མི་རུག་སེ་དེ་ཟུག་ལ་སྐྱོད་མ་ན་སྐྱོད་ཐིག་མི་དུག། ཁོ་རང་ག་ཀ་དོན་དག་ཅིག་སྒྲུབ་ཅེས་དེ་ཀ་སྐྱོད་དེ་དེ་ཕི་ཡ་མེ་ནེ་ག་ན་ཁེ་ན་རང་དོན་མེད་ཁན་གཞན་དོན་སྒྲུབ་ཅེས་སི་ཡོད་དེ་མེ་ནེ་དེ་ཕེབས་ཐིག་མི་དུག་པ་ཁོང་ནེ། ཡོད་པ་དེ་ནེ་དེ་ཀ་སྐྱོད་དུག། དེ་ཀ་སྐྱོད་ན་དེ་ནེ་ནང་ང་སྐྱོད་དུག་ཞུ་རུག། ནང་ང་སྐྱོད་དུག། ནང་ང་སྐྱོད་ན་གསོལ་ཇ་ཅོན་དག་ཚ་ཟེར་པ་ཅིག་ད་གསོལ་ཇ་བོལ་ཇ་ད་པིག་བོར་ཏོང་། ང་ལ་ང་ཅི་དོན་དག་གི་ཕི་ཡ་ཡོང་སེ་དེ་ལས་པོ་ཅིག་སྒྲུབ་ཅུག་སྟངས་ན་རྒྱལ་མོ་ལེ་ན་དེ་ནེ་ཕྱག་ན་ཟུམ་དུག། འོ་དེ་སྐལ་བཟང་བུ་ཁྲིད་ཟུམ་ཙང་ལུས་ཀྱི་འབྲེལ་བ་མཛད་དུག། དེ་ནེ་ཀ་ཉེ་རང་ནི་མ་ན་གསོལ་ཇ་མ་འདོད་ན་ཆང་མ་འདོད་ན། འབྲེལ་བ་མཛད་པ་ཅིག་དེ་ནེ་པད་ཁོ་རང་འོ་དེ་སྐལ་བཟང་བུ་ཁྲིད་དང་ཁེ་ན་སེམས་ཉིད་ལ་བདེ་བ་ནང་ལུས་ཀྱི་བདེ་བ་ནང་སེམས་ཀྱི་བདེ་བ་གཉིས་ཀ་མ་ན་ཤར་དུག། དེ་ནེ་ལྷོ་ཆོས་སུ་འགྲོ་ཅེས་ནང་ཆོས་ལམ་དུ་བཏང་ཅེས་སི་འདོད་པ་ནང་དེ་ནེ་ཡང་འཇིག་རྟེན་པའི་མ་འཁྲུལ་བ་མང་པོ་མེད་ཁན་ཆ་ཤ་ས་ཆ་སི་དེ་ཟུག་གི་ཁོང་ངི་ནང་ཁེ་ན་རྟོགས་པ་ཙོགས་དེ་ཟུག་སྐྱེ་རུག་ཉེ་རང་ལེ། འོ་དེ་ལུས་འབྲེལ་བོ་མཛད་ལ་ཅིག། དེ་ནེ་ད་བླ་མ་ཕྱག་འཚལ་བཞུགས་ཟེར། དེ་ནེ་ཁོང་ང་ད་གསོལ་ཇ་ནང་སྐྱེམ་ནང་དེ་ཟུག་ཕུལ་དུག། དེ་ནེ་གསོལ་བ་བཏབ་དུག། ད་མ་ན་མ་སྐྱོད་ད་དེ་ནེ་ཀ་བཞུགས་མ་ན་བཞུགས་སེ་འབྲུག་པ་ཀུན་ལེགས་ལ། དེ་ནེ་འབྲུག་པ་ཀུན་ལེགས་སེ་མ་དུག་ད་མ་ན་དུག་སྟངས་ཆ་ད་དཀགས་པོ་ཆེན། ཟེག་ཙོགས་ཤིག་དུག་སྟན་པ་མ་ན་ཁྱེ་རི་ཀ་ཟེག་ཙོགས་ཤིག་དུག་སྟན་པ་མོལ་དུག། དེ་ནེ་ཡ་ཀ་བཞུགས་སེ་ནང་དེ་ནེ་ཞག་མ་གཅིག་གཅིག་གཉིས་ཤིག་ཙོགས་ཤིག་ན་དེ་ནེ་འོ་དེ་ཡ་ཟུག་འབྲས་སྤུངས་ང་སྐྱོད་སྐོར་ར་སྐྱོད་དུག་ཉེ་རང་ལེ། འབྲས་སྤུངས་ལེ་དུག་པ་དེ་ན་འབྲས་སྤུངས་ཡུལ་ཟེར་ན་ཅིན་འབྲས་སྤུངས་ཡི་དགོན་པ་འབྲས་སྤུངས་ཡུལ་ཟེར་དུག། དེ་ན་ཡིན་པ་ན་ཅིན་ང་ཏང་འབྲས་སྤུངས་ཟེར་ནོག་པ་ལ་འབྲས་སྤུངས་ཟེར་ཁན་ཙོགས་ཡིན་ན་བསམ་པ། འབྲས་སྤུངས་ཟེར་དུག། དེ་ན་ང་ཏང་འབྲུ་ནས་སྤུངས་ཟེར་ཁན་ཙོགས། འབྲས་སྤུངས་ང་སྐྱོད་དུག་སྐོར་ར། རྒྱབ་སྐོར་ལ་སྐྱོད་དུག་པ། འབྲས་སྤུངས་ང་ཁེ་ན་འབྲས་སྤུངས་དགོན་པའི་ནང་ཕེབས་སེ་པ་ཅིག་གྲྭ་པ་མང་པོ་ཚོགས་སོང་དུག་ཉེ་རང་ལེ། དེ་ནེ་འོ་དེ་ཀ་ཆོས་སྦྱིན་པ་བཞུགས་དུག། ཆོས་སྦྱིན་པ་ད་ང་ཏང་ཆོས་སྦྱིན་པ་བཞུགས་ན་ང་ཏང་ཡག་སེ་དགེ་སྐོས་ཙོགས་ལ་བཞུགས་སེ་ཐིག་དུག་པ། ང་ཞི་སི་པ་ངོ་ནི་ན་ཌི་སི་པི་ལིན་ནང་སྒྲིག་ཆ་ནང་དེ་ཚང་མ་གཟིགས་ཁན་བོ་ཁེ་ན་ཨེ་ཇུ་ཌེནཊ་ཟེར་ཅན་པ་འོ་དོ་ཨེ་ཇུ་ཌེནཊ་བཞུགས་སེ་ཐིག་དུག། མ་ཡང་དྲག་པོ་བཞུགས་དུག་མ་ན་ཁོང་ཡ་ཟུག་པོ་དེ་ཆོས་སྦྱིན་པ། འབྲས་སྤུངས་ང་། དེ་ནེ་དེ་དུན་ན་སྐྱོད་དེ། ཡ་ཆོས་སྦྱིན་པ། ངའང་མ་ན་བླ་མ་གྲྭ་པ་ཅོ་ཨིན་བསམ་མེ་རག་མ་ན། ག་རེ། འབྲས་སྤུངས་དགོན་པའི་ནང་ང་གྲལ་ལ་ཆུད་དུག་ག་མི་ཆུད། ང་ཅིག་བཅུག་མི་བཅུག་ག་ཞུ་ཞུ་མོལ་དུག། ཟེར་པ་ཅིག། ཧ། ག་ནེ་ཡོང་ཁྱེད་རང་ཡོང་པ་སུ་ཨིན་མ་ན་ཨིན་པ་མ་ན་པ་ཏ་མེད་ཀ་ནེ་མིག་དུག། སྤེ་ར་ངུ་ནང་མ་ན། ང་ཏི་ལྷ་ས་ཡ་ཟུག་གཞུང་ངི་སྤེ་ར་མེད་ན་ཟླ་བ་དོ་བེག་ཡ་མཚན་གྱི་རག་ཁྱེ་རི་སྤེ་ར། ཇག་པེག་པ་སེ་སྐད་པོ་ཤེས་ཟེར་ད་ཤེས་པ་ཐལ་ལ་དི་དགོན་པའི་སྒྲིག་ག་ཅི་བཞུགས་ཟེར་དུག་ཁྱེ་རང་ནི། ད་སྤེ་ར་ང་ར་བ་རོ་བེག་ཤེས་ཟེར་པ། ངའི་ཟ་བེག་ཡོད་པ་ཏོ་ལ་མ་ན་ང་ཅང་ཤེས་ཟེར་པ་མ་ན་སྤེ་ར་ད་མ་ན། ར་བ་རོ་བེག་ཤེས་ཟེར་ང་འགྲིག་ཆ་ཡོད་པ། པ་ལ་ཡ་ཤེས་ཟེར་པ་ལྷ་སའི་སྤེ་ར། ད་ཨ་སི་དེ་པོ་དེ་ན་ཁྱེད་ན་ལྷ་སའི་སྤེ་ར། དེ་ནི་ང་ད་བག་སེ་ལ་དྭགས་ན་ཁྱེད་ན་ཤ་མའི་སྤེ་ར་ཙ་པིག་ཇོག་ཤར་ནང་ཧ་ཤམ་དེ་ན་ཅི་ནང་ཙ་པིག་སོ་སོ་རིག་སམ་ཐིག་དུག་པ་ང་ད་སྟོད་པའང་གཞུང་འཁོར་པའང་འོ་ཙོགས་ལ། ལྷ་ས་ཡི་ལྷ་ས་ཁུ་རི་སྤེ་ར་པོ་དི་པོ་དི་སྤེ་ཀ་དི་ན་ང་ཏང་ཟེར་ཆ་མེད་ན་མ་ཆེ་སྟེགས་ཅན་ནང་དེ་ནས་བདེ་མོ་ནང་ཡན་པོ་ནང་དེ་ནས་ང་ཏང་ཨ་རི་སི་ཊོ་ཀེ་རེ་ཊིག་ལེང་གུ་ཨེཇ་ཞུ་ཆ་མེད་ན་དེ་ཟུག་ཐེ་རུག་ཡིན་ན་ལེ། དེ་བོ་མེད་ལ་ཁོང་ཟླ་བ་དོ་བའི་སལ་པ་སང་ན་སྤེ་ར་ཇག་པེག་ཁྲང་སིང་མི་འདུག་སམ། ཡ་ནི་ག་ནས་ཡོང་སེན་ཁྱེད་རང་ཟེར་པ་ང་ད་འབྲུག་ན་ཡོང་སེན་པ། ད་འགྲིག་པ་ང་ཡང་ང་སྤེ་ར་མ་ན་རྒྱ་ལ་ཅོས་སེ་ཤེས་ཁན་ཅིག་ངའི་མཛའ་བོ་ཡང་ཡོད་ཡ་ཏོ་ཡང་ཡོད་པ་ཟེར། ཡ་ནི་ཁྱེད་རི་སྤེ་ར་ང་ཇག་པེག་ང་ཆུ་ཆ་མི་འདུག་མ་ན། ཁྱེད་རང་ང་ད་བསམ་པ་ཅན་འགྲིག་ག་བཞུགས་ཤ་ནང་མི་བཞུགས་ཤ་པོ། འདི་དགོན་པའི་འགྲིག་ག་བཞུགས་སྟངས་ཆོག་ཆོག་ཅིག་ལ་ལྷ་མེད་ཡོང་ཤ་མིན། ཐོ་ར་ད་ཁྱེད་རང་ཁྱེད་རི་མཛའ་བོ་ཁྲིད་དེ་ཁྱོང་འོ་དེ་ཡ་ཏོ་ཁྲིད་དེ་ཁྱོང་། སྤེ་ར་རྒྱལ་ལ་ཅོས་སེ་ཤེས་མཁན་པོ་ཟེར་འདུག་ཡིན་ན་ལེ། ཨིས་པ་ཡ་ཡ་ཁྲིག་རག་མོ་ལེ་ན་དེ་རང་ལོག་སེ་སྐྱོད། སྐྱོད་ན་ཐོ་ར་ཟུག་པོ་ལ་ཉེ་རང་ལེ། ཨི་ཀུན་ལེགས་སེ་ཅི་ཟེར་འདུག་བུ་ཡིག་ཉེ་རང་ལེ། བུ་ཡིག་ག་བཟང་པོ་ཞིག་སྐོན་འདུག་ཉེ་རང་ལེ། གྲྭ་པ་འོ་ནི་ཟན་ཡོང་ཆ་མེད་ན་དམར་པོ་ནམ་ཟེར་ནོག་པ་ནམ་བཟའ། འོ་དོ་བུ་ཡིག་ག་སྐོན་ནེ་ནང་དེ་བུ་མོ་ཁྲིད་དེ་ཁྱེར་ནང་། འདི་འབྲུ་སྤུག་གི་དགོན་པ་སླེབས་སེ་རྡོ་རྒྱལ་པི་ཀ་ན་རྟ་ག་ཁྱེར་རེ་མ་ན་སྟེགས་སེ། མ་ན་འདུ་ཁང་ཡི་མཇུག་པོ་ལ་ཁྱོང་འདུག་ཉེ་རང་ལེ། ནམ་ཅོག་པོ་ལ་ཐང་སེ་ཁྲུ་དེ་ཁྱོང་སེ་ན། མ་ན་ཨ་ན་ཆོས་ཁྲིམས་པ་ཧྲན་ཏེ་ཧྲོང་འདུག་ཅི་ཅོ་སེ་འདུག་ཁྱེར་ཡ་བེ་རོ་ཤེས་སེ་ན་ཁྱེར་ར་ཅི་ཁྱོང་སེ་འདུག་སྐུན་པ་དོན་དག་མེད་མཁན་ཁྱེར་ར་ཅི་འདུག་ཟེར་པ་ཅི་ཁྱོང་སེ་འདུག་རེ་ཐུགས་ཁྲོ་ཤོར་འདུག་གོ་ན་ཁྱོང་དགོས་པ་ད་མ་ན་ཚོགས་ཁང་པི་ན་བུ་ཁྲིད་དེ་ཁྱོང་ནོ་ཉེ་རང་ལེ། ཁྱོང་པ་ཅི་འདུག་ཁྱེར་ན་དང་ཁྱེར་ར་ཁྱོང་ཟེར་ན་ག་ནེ། འོ་ཁྱེད་རང་ཁྱེད་ན་ཤི་རེ་ཁྱེད་རང་དང་། ཁྱེད་རང་ཁྱེད་ན་ཁྱེད་རི་ཁྲོ་པེག་ཡོད་ལོ། ལྷ་སའི་སྐད་རྒྱལ་ལ་ཤེས་མཁན་ཅིག་འོ་གཞུང་གི་སྐད་ཤེས་མཁན་ཅིག་དུ་ཅི་ཁྱོང་ཟེར་ན་པ་དུ་ཡིན་པ་འོ་མ་དྲག་པོ་པ་ཁོ་སྐད་མ་རྒྱལ་ལ་ཤེས་ཟེར་ང་སང་དྲག་ག་ཤེས་ཟེར་མ་ན། མ་དྲག་པོ་དུ་ཟེར་པ་ཅིག་ཏིང་ཐལ་ཆག་ཅིག་བཏང་འདུག་པ་བུ་ལ་ག་ཟེར་འདུག་པ་ཀུ་ཅོ་ག་ལིང་བཏང་འདུག་གང་བཏང་ཟེར་ཉེ་རང་ལེ། འོ་ད་ག་ཟུག་དྲག་ག་ཟུག་དྲག་པོ་ར་ཁོའི་སྐད་པོ་སྐད་མེད་ནི་ཅི་ནོག་འོ་དོ། འོ་དོ་ག་ཟུག་སྐད་སལ་པོ་ར། ཁྱེད་ཅག་འདི་ན་ཅི་ཅོ་ཡིན་འདུག་ག་ཅི་ཏོན་ཡིན་འདུག་ག་ཅི་ཟེར་ཡིན་འདུག་ག་ཏོ་སང་སལ་བ་ཁྱེད་ན་ཁོའི་སྐད་པོ་རག་ཟེར་འདུག་ཉེ་རང་ལེ། མ་ཧྲན་ཏེ་ཐུགས་ཁྲོ་ཤོར་འདུག་ཆོས་ཁྲིམས་པ། པད། མ་ན་བེར་ཀ་ཁུ་རེ་བསྟད་འདུག་ཉེ་རང་ལེ། ཐ་བུ་མོ་བུ་དེ་ནང་ཤོར་འདུག་དེ་ནས་དེ་ག་ཤོར་རེ་སྐྱོད་དེ་ལྷ་ས་མོ་ལ་ད་ཤོར་འདུག་པ་ལམ་བོ་ལ། ཡང་དེ་ཐ་ཏོ་ཐ་མིག་ན་ཡང་དགོན་ཆུང་དགོན་ཡང་ཚུང་དགོན་པ་ཆུང་ངུ་ཅིག་ཙོགས་ཤིག་ཤ་འདྲེག་ཙོགས་ཤིག་ཡོད་ཐིག་འདུག་པ་སྐུལ་ཅིག་ཙོགས་ཤིག་ཡིན་ན། དེ་ན་གྲབ་ཤར་གྲྭ་པ་ཤ་ར་གྲབ་ཤར་མ་ན་མང་ཁ་རིག་དེ་ག་ཚོགས་འགྲོ་ལེ་ཁོང་འབྲས་སྤུངས་ངོ་ལ་ཕེབས་འདུག་པ་ཏོ་ན་ཐུག་འདུག་ཐུག་པ་ཅིག་ཡ་སུན་ཁྱེད་རང་ག་ཡིན་ག་རེ་མ་ན། ག་ན་ཡོང་སུན་ཟེར་པ་ཅིག་ང་ནི་ག་བོས་པ་ཡིན་གར་ཆ་ཅན་ཟེར་པ་ཅིག་ང་ནི་ཡང་འདུག་སེ་ཡང་མེད། ང་ལ་ནི་ཅང་ཆ་སེ་ཡང་མེད། མ་ན་འདི་འོ་འདི་ནང་ང་མང་པོ་ཨ་སླེབས། མི་མང་པོ་ནང་ཐུག་སྤེ་ར་མ་མང་པོ་སོང་། ཟེར་ལེན་འདུག་ལེན་མ་མང་པོ་སོང་། ད་མ་ན་མི་མང་པོ་ཁྱེད་ནང་རྨོངས་པ་འུན་ལ་ངའི་བྱ་བ་ནང་ངའི་སྤྱོད་པ་ནང་དེ་ཚང་མ་ཁྱེད་ནང་ཁོ་འཇིག་རྟེན་ཆོས་བརྒྱད་ནང་དགྲ་ལས་ཡོད་མཁན་ལ་བ་སེ་འཇིག་རྟེན་ཆོས་བརྒྱད་ཡང་ཡོད་མཁན་འུན་ལ་ཁྱེད་ནང་མ་འགྲིག་པ་སོང་སེ་སེམས་ཕམ་ཆ་ནང་དེ་ཟུག་གི་སྡིག་པ་ཡོད་འགྲོ་བསམ་སེ། ང་ནི་མ་ན་ཧྲིབ་ཅིག་ད་དེ་སྡིག་པ་དག་བཅུག་པ་ལ་དམྱལ་བའི་ནང་ཅིག་སོང་མཁན་བསམ་སེ། ཞག་ཅིག་གི་དམྱལ་བའི་ནང་སོང་མིན་པ་ནི་དམྱལ་བའི་ནང་ནི་མ་ན་ང་ཆ་མ་ན་མེན། མ་ན་དམྱལ་བའི་སྒོ་ཚང་མ་ཙག་ཙག་ཏིག་ཏིག་སོང་སེ་ལམ་ཚང་མ་ཚང་སྐ་ནང་མ་ན་མང་པོ་འདུག་མ་ན། ཡིན་ན་དམྱལ་བ་ཁོ་རིང་ནང་ཁུའང་མ་ན་ཆུ་ཆག་མི་འདུག་མ་ན། ང་ཏང་ཞུ་ཆ་མེད་ལ་ང་ཏང་ཝེ་ཊིང་ལིསྟ་སོགས་འདུག་ཟེར་ཡིན་ཏེ་འདུག་པ་ད་ནི་མ་ན་པད། ནང་འོ་ན་མ་ན་གང་སེ་དམྱལ་བ་མ་ན་པད། འོ་ཨེ་ནི་ཅི་ཟེར་ཁྱེད་རང་དམྱལ་བའི་ནང་ཆེ་སོང་མིན་ཟེར་ན་ཅི་ཟེར་ནི་དམྱལ་བའི་ནང་དེ་ཙམ་ཅིག་སུ་གང་སེ་འདུག་ཟེར་པ། དམྱལ་བའི་ནང་མ་ན་འབྲས་སྤུངས་ཀྱི་གྲྭ་པ་ཚང་མ་གང་སེ་འདུག་ཟེར་སོང་ཡང་། སྲོང་ལུ་དགེ་སློང་ཀུན་ལ་རྐུན་མ་ཁྱེད་རང་དོན་དག་མེད་གང་ཟེར་ཅི་ནོག་འབྲས་སྤུངས་ཀྱི་ཁྱེད་ནང་གྲྭ་པ་ཚང་མ་ཨ་ཟུ་དམྱལ་བའི་ནང་གང་སེ་དེ་ཁྱེད་རང་དེ་ན་ལམ་འགག་སེ་འདུག་དོན་དག་མེད་མཁན་རྐུན་མ་ཟེར་འདུག་པ་ཅིག་འབྲས་སྤུངས་ན་ཁྱེད་ནང་གྲྭ་པ་ཚང་མ་ཆོས་ལ་ཁྱེད་ནང་ང་ཏང་ཨ་ཟུག་ཡོད་པ་ལ། ཅི་ཡོད་ད་ང་ཏང་ཆོས་ལ་ཁྱེད་ནང་ཐོས་པ་རྐྱང་ཅོ་འདུག་ཅར་མེ་ནེ་སྒོམ་པ་མ་ན་མེད་མཁན། དེ་ན་ཐོས་པ་རྐྱང་ད་ཅ་སྒོམ་པ་མེད། དེ་ནས་མང་ཆ་ཁྱེད་ནང་དེ་ན་དོན་ཆོས་ཆོས་ནང་དེ་རེ་འདོན་པ་རང་སྟོན་ནི་བཞུགས་ཤག་མེ་ནེ། སྒོམ་པ་མ་ན་མེད། དེ་ནས་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་དེ་ང་ཏང་ཁྱེད་ནང་མ་རིག་པའི་ ང་ལུགས་ཚང་མ་སེམས་སི། དེ་གང་མ་ཁེ་ན་གྲྭ་པ་ངུན་ན་ཤ་རེ་འདུག། དེ་བཅོན་འདུག་པ་སང་ན། མ་ན་ཚང་མ་ཨ་ན་དཔེར་ན་དམྱལ་བའི་ནང་སླེབས་སེ་འདུག་ཟེར་འདུག་ངེ་རང་ལེ། ལུས་པ་ཅིག། ཡ་ང་ཨ་སི་ནི་རང་བཞིན་ནི་ད་འབྲས་སྤུངས་ལ་འདུག་ག་ཡོངས་པིན་པ། གྲྭ་པ་ཅོས་སེ་མ་ན། ང་ཅིག་དེ་ན་ཅིག་འགྲིག་ཅི་ཡ་བཞུགས་སེ་འདུག་ཡིན་བསམ་པ་ནི། འབྲས་སྤུངས་བ་ནི་ཁོང་གིས་འདུག་མ་བཅུག། ཁྱེད་རང་སྐད་ཤེས་ས་མི་འདུག་ཟེར། བ་ང་སྐད་ཤེས་ཟེར་ཟེར་ང་ངའི་ཟླ་བོ་ལ་ཤེས་ཟེར་ང་དེ་ག་ལྷབ་སྟེ་འགྲིག་ཟེར་པ་ནི་ཟླ་བོ་ཁྲིད་དེ་ཁྱེར་ཁོ་སྐད་བཏང་བཅུག་ནི་དོ་ལ་ནི་ཁོ་ཧྲོང་ཟེར་ཁྲག་ལུག་ཡོང་ཧྲོང་ང་བེར་ཀ་ཁུ་རེ། སྐྱོད་པ་སང་ན། མ་ཧྲན་ཏེ་ཐུགས་ཁྲོ་སྐྱོད་འདུག། སུ་རྒོད་འདུག་མང་ཁྱ་ཁྱེར་ན་ཐུགས་ཁྲོ་སྐྱོད། དེ་ནས་ཁོང་ང་ཁྱེར་ན། གྲྭ་པ་ཚང་མས་ན་ད་ཐུགས་ཁྲོ་སྐྱོད་དེ་ཡ་ཟུག་མཛད་སུ་མ་ན་ཁར་སོག་པོ་ས་སུ་ཁྱེར་ན་རྡུང་ཆ་མཛད་སུ་རྒྱབ་ཆ་མཛད་ཟུག་མཛད་པ་སང་ན། དེ་ནས་ཁོང་གིས་ཁྱེར་ན་ཉོན་ཅིག་དགེ་ཚུལ་ཀུན་ཟེར་འདུག་ཡ་ལེ། ཉན་ན་མཛད་དགེ་ཚུལ་ཀུན། དེ་ཆ་ན་ཨི་མཚན་ཉིད་པོ་ཁྲབ་ཨིན་འདུག་སེ་ཁྱེར་ན། སྒོམ་པ་ཅོ་ཅལ་ལ་མ་ན་སྐབས་མ་ན་ལེན་ནང་མ་ལེན་ན་ཨིན་ཐུག་ཐོབ་བང་མ་ཐོབ་པ་ཨིན་ཐུག་འདུག་མོལ་འདུག། རིམ་གཉིས་སྒོམ་པ་གཙོ་བོར་མི་སྟོན་པར། རིམ་གཉིས་སྒོམ་པར་གཙོ་བོར་མི་སྟོན་པར། རིམ། ང་ཏང་ད་ཆོས་ཅོ་ཅེས་སི་ན། ཐོས་པ་ནང་སྒོམ་པ། ཐོས་པ་ཁྱེར་ན་ང་ཏང་ད་དག་ས་སི་ཊ་ཌི་ཅོ་ཅེས་ཟེར་ནོག་ཧ་ལ། ཆོས་ཉན་ཅེས། དེ་ནས་དོ་ལ་ཁྱེར་ན་ལྷོག་ཅེས། སིལ་ཅེས། མགོ་བཅུག་ཅེས། ཡང་བླ་མའི་ཀ་སྐྱོད་ཅེས། ཧ་མ་གོ་ན་ཡང་དྲི་ཅེས། ཡང་དེ་ཀ་བསམ་པ་བཏང་ཅེས། ཐོས་བསམ་ཟེར་ཅེས། ཐོས་བསམ། ཐོས་པ་དང་བསམ་པ། དོ་རིམ་དང་པོ། དེ་སྟིང་ན་དེ་ཅོ་སྟིང་ན་བན་ཅིག་ན་སྒོམ་སེ་ཁྱེར་ན་ང་ཏང་ད་དོ་ལག་ལེན་ན་ཁྱོང་སེ་ཀྱང་ཆོས་ལ་ལག་ལེན་མཛད་དགོས་པ། རིམ་གཉིས་དེ་ཞུ་སེ་ན་བསམ་ཅེས་ང་འདི་ན་རིམ་གཉིས་ཞུ་སེ། ཐོས་པ་བསམ་པ་གཉིས་ཀ་ཁྱེར་ན་རིམ་གཅིག། སྒོམ་པ་ཁྱེར་ན་གཉིས་པ། དེ་གཉིས་ཀ་ཁྱེར་ན་མཉམ་པོ། ང་ཏང་ཚོར་བ་ནང་ཆོས་ཉན་ཅེས། ཆོས་སི་སྐོར་ལ་ཁྱེར་ན་ཐོས་ཤེས་ཐོས་པ་མང་པོ་མཛད་ཅེས། མཉམ་པོ་མཉམ་པོ་སྒོམ་པ་ནང་མཉམ་ལག་ལེན་མེད་ན། དེ་ནི་དེའོ་ཅང་ཕན་ཐོགས་ས་མེད་མོལ་ལེ་ཨིན་ཐིག་འདུག། འོ་དེ་ཕི་ཡ་ཁྱེར་ན་ཡིན་ན་རིམ་གཉིས་སྒོམ་པ་གཙོ་བོར་མི་སྟོན། རིམ་གཉིས། རིམ་གཉིས་ཡིན་ན་ཁྱེར་ན་ཚོར་བ་གཅིག་པོ་མེད་ནས་སྒོམ་པ་ཁྱེར་ན་གཙོ་བོར་མི་སྟོན་པར། སྒོམ་ཅེས་པོ་ནང་ཉམས་ལེན་ཡིན་ན་ཁྱོང་ཅེས་པོ་ཕྱག་ལེན་ཉམས་ལེན་ཡིན་ན་ཁྱོང་ཅེས་པོ་ཁྱེར་ན་ཁག་ཅན་ཡིན་ནོག་ཟེར་མཁན་པོ་ལ་དེ་ཀ་ཟོར་མེད་ད། དེ་ཀ་ཤེད་མེད་ད། ཚོར་བ་གཅིག་གཅིག་མཚན་ཉིད་འཁྲབ་ཅེས་དྲི་ཅེས་དོ་ལ་ལན་བཏང་ཅེས། དེ་ན་རྐྱང་སྐྱོན་འདུག་ཅེས་པའི་ཀ་ན། དེ་ནས་འདོད་ཆགས་དང་། དེ་ཀ་ན། དེ་ནས་སེམས་འདུལ་ཅེས་ཁྱེར་ན། དེ་བོ་ཐབས་མེན་གསུངས་འདུག་ཨ་རེ། སེམས་འདུལ་ཅེས་ཕར་འཇོག་མོ། དེ་ཀ་ན་ཁྱེར་ན་རང་གི་སེམས་འདུལ་ལེ། ང་ཏང་སངས་རྒྱས་སི་གསུངས་སེ་ནོག་པ། རང་གི་སེམས་ནི་ཡོངས་སུ་འདུལ། དེ་ནི་སངས་རྒྱས་བསྟན་པ་ཡིན། ང་ཏང་ཁྱེར་ན་ཆོས་པོ་ཉན་ཅེས་ཐོས་པ་བསམ་པ་སྒོམ་པ་ཅི་ཅོ་ནང་དོན་དག་པོ་འཇུག་པའི་ཀ་སྡུམ་བྱུང་ན་རང་གི་སེམས་གྱོང་པོ་ཡག་གི་རི་ཅོ་ཙོགས་ཡོད་མཁན་པོ་ཁྱེར་ན། དེའོ་དུ་ལེ་བོལ་མོ་ཅོ་ཅེས་པོ་ལ་ཁྱེར་ན་ད་ཆོས་གསུངས་སེ་ཀྱག་པ་དོན་དག་པོ། དེའོ་ལ་རིམ་གཉིས་ཡོད་དེ་མེན་ནེ། དེ་ནས་ཐོས་པ་ནང་མཉམ་པོ་དེ་ནས་ཐོས་བསམ་ནང་མཉམ་པོ་སྒོམ་ཅེས་ནང་ཁྱེར་ན་པྲེག་ཊིས་མེད་ན། དེ་ཆོས་ལ་ལག་ལེན་མཉམ་པོ་མཉམ་པོ་ཁབ་ཏུ་ཁབ་ཏུ་ལག་ལེན་མ་མཛད་ན། དེ་ནས་ཆོས་པོ་ཁྱེར་ན་དེ་སེམས་འདུལ་ཅེས་ད་བོར་བཏང་པོ་ཡིན། ཡང་ན་འོ་དེ་དེ་ཆོས་ཤེས་ཤེས་ནང་ཤེས་ཤེས་མཁན་ནི་རང་ནང་རང་ཡིན་ན་ཕོ་སོ་ནང་ཤེས་དགོས་ཡོད་བསམ་སེ་ཁྱེར་ན་ཨ་ཟུག་སྐྱོད་ཅེས་ང་ཏང་ཨི་གོ་ཞུ་ཅེས་མེད་ན་ཨི་གོ། དེ་མ་ཚད་པའི་ཁྱེར་ན་དེ་ན་ཚོར་རིན་དང་ཡང་ན་ཤ་དིན་དོ་ལ་ཌི་བེཊ་ཅོ་ནི་དེ་ལ་ཁྱེར་ན་རྩོད་པ་བཙུགས་ནི་དེ་ན་འདུག་ན། ཆོས་པོ་ཁྱེར་ན་སེམས་འདུལ་ལེ་སངས་རྒྱས་སི་ལམ་མི་ཕྱོགས་ལ་ཤ་ཆ་ད་བོར་བཏང་། འོ་དེ་ནས་ན་ཁྱེར་ན་ང་རྒྱལ་ནང་ཞེ་སྡང་། ང་རྒྱལ་ནང་ཞེ་སྡང་གཉིས་ཀ་ཡོང་ཅེས་སི་རྒྱུ་ཁོ་རང་འོ་དེ་དེ་ཆོས་པོ་ཁོ་རང་རྒྱུ་ར་ནོ་མོལ་ལེ་ཡིན་ཐིག། པ་འདི་ན་ང་ཏང་ཁྱེར་ན་མ་བསླབ་བྱ་ཁག་ཅན་ཡིན་ཐོབ་ཟིན་ཐིག་པ། ང་ཏང་སང་ད་ཀར་རུང་ས་ཉན་ནི་ནང་སྐྱོད་ཅེས་ཉན་ནི་ནང་སྐྱོད་ཅེས་མ་ན་ད་ང་ཏང་ ཆོས་ཚོགས་མ་མང་པོ་མཛད་དེ་ད་བླ་མ་སྐྱེས་བུ་དམ་པ་མང་པོའི་ཀ་ན་ད་མ་ན་དགེ་བཤེས་དགེ་སློང་མཁས་པ་མང་པོའི་ཀ་ན་ཆོས་ཉན་ནི་ནང་སྐྱོད་དེ་ནོག་པ། ཉན་ནི་མ་ན་ད་ཙམ་གྱི་དག་ས་ཝཊས་ཨེབ་ནང་དེ་ཚང་མའི་ནང་ད་དེ་ཕེས་བུག་ནང་དེ་ཚང་མ་ནང་གུ་རུབ་མཛད་དེ་ཆོས་སལ་མཁན་མ་མང་པོ་བཞུགས་སེ་ན་སྐལ་པ་མ་བཟང་པོ་ནོག་བདེན་པས། ཐོས་པ་ཐོས་ཤ་སི་ཁེ་ནང་སྐལ་བ་ད་དག་ས་མ་བཟང་པོ་བཞུགས་སེ་ནོག་མ་ན། ད་བན་ཅི་ན་ཁེ་ནང་མ་ཐོས་ཐོས་སེ་ནང་མ་ན་ད་རུང་ཐོས་པ་རང་ཅོ་ན་ཨ་ཅི་ནོག་ཏོ་ཅི་ནོག་ཕ་ལན་ཅི་ནོག་རང་མོལ་ལིན་ཁེ་ན་སྒོམ་པ་ནང་ཁེ་ན་དོ་ལ་མཉམ་པོ་མཉམ་པོ་ཁེ་ན་ལག་ལེན་མེད་ན། དེ་ལས་འོ་དེ་ཆོས་པོ་ཐོས་མཁན་པོ་རང་རང་ཤེས་མཁན་པོ་ཁེ་ན་ང་རྒྱལ་ནང་ང་ཤེས་སེ་ང་ཆེ་ང་ཙམ་ཟེར་ཤེས་ནང་དེ་ནས་ཨི་གོ་ཡུལ་ཆ་མེད་ན་ང་ད་དེ་རྒྱུ་བ་སོང་སེ་ཆོས་ཀྱི་ཚུལ་དུ་མ་ཁྱོད་ན་ཆོས་ཉར་བར་འགྲོ་བའི་རྩ་བ་གྱུར་མོ་ལེ་ཡིད་བཞིན་ནོར་བུ་སང་གསུང་བ་མཐོང་ང་ད་འོ་ཏོ་ཆ་ནོག། ཁྱེད་ཅག་ན་ཁེ་ན་ཁྱེད་ཅག་ན་ཐོས་པ་ད་ཅོན་མ་འདུག། ཙ་པིག་སྒོམ་པ་རེ་ཡང་ཆོས། ངའི་ལམ་པོ་ངའི་ལས་པོ་ནང་ཁྱི་ཅིག་ཨ་ཟུག་པོ་གིས་ཀ་མ་ན་ཁག་ཁག་སོ་སོ་ཡིན་མོ་ལེ་འདུག་པ་ན། ང་ཁེ་ན་ཐོས་པ་རྒྱལ་ལ་ཅོས་པིན་སྔན་ལ་དེ་དུས་ན་སྒོམ་པ་རྒྱལ་ལ་ཅོས་སེ། དེ་ནས་ཁོང་ང་ཁེ་ན་རྫོགས་པ་ཆེན་པོ་ནང་ཕྱག་ཆེན་ཕྱག་རྒྱ་ཆེན་པོ་རྫོགས་པ་ཆེན་པོའི་ཁེ་ན་ལྟ་བ་ནང་དེ་ཚང་མ་རྫོགས་སེ་རི་ཡ་ལའིཛ་སྐྱོད་དེ། དེ་ནས་སེམས་སི་རང་བཞིན་ནི་ངོ་འཕྲོད་དེ། ཡིན་མཁན་སངས་རྒྱས་བཞུགས་སེམས་ཀྱག་པ་བདེན་པའི་ཡིན་ཆ། འོ་དེ་ཡིན་ནོག་མོ་ལེ། འོ་དེ་དགེ་ཚུལ་སྔོན་ལ་གསུང་བ་ཚར་དུ་དེ་ཀ། དེ་ནས་ཁོང་སང་དེ་ནས་དེ་བདེན་པའི་ཡིན་ནོག་གསུངས་འདུག། ད་རེས་སྔ་ལ་ཁེ་འོ་དེ་ང་ཧྲིབ་ཅིག་མ་ན་ཅི་ཡ་ཟེར་ན་འབྲུ་སྤུངས་ལ་ནི་ཙ་པིག་ཁོ་རང་དགོན་པའི་ནང་ཁེ་ན་འགྲིག་ག་བཞུགས་སེ་ཅིག་ད་རེས་ཅོས་སེ་འདུག་ཡིན་བསམ་པ་ནི་ཆོས་ཁྲིམས་པ་བེར་ཀ་ཁུར་ཏེ་ཏེས་འདུག་མ་བཅུག། ཧྲིབ་ཅིག་དམྱལ་བའི་ནང་སོང་ན་ནི་དམྱལ་བའི་ལམ་ཚང་མ་འགག་སེ་མ་ན་དམྱལ་བའི་ནང་གང་སེ་མ་ན་ང་དེ་ནང་རྒྱ་ག་མ་ཐོབ་སིཊ་མ་ཐོབ་ཟེར་འདུག་པ། དོན་དག་དམྱལ་བའི་ནང་ནི་མ་ན་ཝེ་ཊིང་ལིསྟ་འདུག་ཟེར་འདུག། དེའོ་ཁེ་ན་སུ་འདུག་ཟེར་དེ་ཡང་དེ་ཙམ་ཞིག་གང་སེ་ཟེར་པ་ཅིག་འབྲུ་སྤུངས་སི་གྲྭ་པ་ཚང་མ་སླེབས་སེ་འདུག་ཟེར་པ་དོན་དག་པོ། འོ་དེ་ང་ཏང་ཐོས་པ་བསམ་པ་མ་མང་པོ་མཛད་ཅ། གྲ་སྒྲིག་མ་མང་པོ་མཛད་ཅ། སྲིད་ཆ་མ་མང་པོ་མཛད་ཅ། ཡིན་ནའང་སྒོམ་པ་ནང་ཉམས་ལེན་མང་སེ་མ་མཛད་པ་སང་ན་དེ་ཐོས་མཁན་པོ་ཁོ་རང་ཡང་པད་འོ་དེ་ང་ཏང་དམྱལ་བའི་ནང་ཆ་ཆ་སི་རྒྱུ་བ་ཆ་ཆ་སི་འཇིགས་སྣང་འདུག་མོལ་ལེ་འདུག་བ་ལེ། འོ་དེའོ་ཨི་གང་མོལ་ལ་མཛད་འདུག། དེའོ་མོལ་པ་དེ་ནས་དེ་ན་མ་མང་པོའི་ག་འོ་ད་བདེན་པ་གསུངས་སེ་སོང་སེ་དད་པ་སྐྱེ་ཆ་ན་འདུག་སང་ཅིག་ཅིག་ད་ཡིན་ན་ཁོང་གི་ནང་ཁེ་ནང་འབྲུག་པ་ཀུན་ལེགས་སི་ཨི་རྣམ་ཐར་པོ་ལྟ་ན། ཁོང་ཁེ་ནང་མ་ན་ཕྱོགས་ཞེན་མ་ན་མི་འདུག་མ་ན། ཁོང་ཁེ་ནང་དེ་ལྟ་ན་བོད་ལ་ཀ་ད་ཆོས་ལུགས་ཆེན་པོ་བཞི་ཀའི་ཀ་མ་ན་ང་ཏང་རྙིང་མའི་བླ་མ་མང་པོ་ཁེ་ནང་ཁོང་ང་ཏང་ད་མི་ཡ་མཐོང་ཆ་ལ་ཁེ་ནང་རྒོལ་བ་ཞུ་ཟེར་ཆ་ཁྲེལ་བ་ཅོ་ཉེ་རང་མ་ན་པད་མ་ན་སང་སང་འགྲིག་འགྲིག་རྒྱ་ནས་ཀ་ལྟོ་ཡི་ཀ་ཞུས་བཏང་སེ། དེ་ན་ཙོགས་ལ་ཁེ་ན་སེར་སྐྱའི་བླ་མ་དེ་ཙ་ན་ཡོད་དོ་མེད་དོ་ཚང་མའི་ཀ་ཁོང་འབྲུག་པ་ཀུན་ལེགས་སླེབས་སེ་པད་གདེང་གདེང་ཅོ་རུག་མ་ན་དུས་སྐབས་མང་པོ། དེ་ན་ཙོགས་ལ་ཁེ་ན་ཨ་ད་དེ་ཙ་ན་བཀའ་གདམས་པའི་བླ་མ་མང་པོའི་ཀ་སླེབས་སེ་དེ་ཀུན་ལ་རྩོད་པ་བཙུགས་སེ་མ་ན་སྐྱོན་ཕིངས་སེ་ཁྲེལ་བ་ཅོ་ཙོགས་ཟེར་རང་ད་ཅོ་རུག་ཡིན་ན་ལེ། དེ་ན་ཙོགས་ལ་བཀའ་བརྒྱུད་དེ་ནང་ཀརྨ་བཀའ་བརྒྱུད་དེ་ནང་སླེབས་སེ་ཀརྨ་བཀའ་བརྒྱུད་དེ་བླ་མ་ཚང་མ་ཁོང་པད་དེ་སྐྱོན་འདུག། ཁྱེད་རི་ན་དུ་སྐྱོན་འདུག། ཁྱེད་རང་རང་ན་རང་མ་ཆེན་མོ་བཏུམ་སེ་ཨ་ཟུག་མ་ཅོ་དེ་སྐྱོན་འདུག་མོ་ལེ། དེ་ན་རྩོད་པ་བཙུགས་སེ་པད་གདེང་གདེང་ཅོ་རུག་མ་ན། དེ་ན་ཙོགས་ལ་ཁེ་ནང་འབྲུག་པ་བཀའ་བརྒྱུད་ཁོང་རི་ན་བླ་མ་མང་པོ་རྙིང་མའི་ན་ད་འབྲི་གུང་བཀའ་བརྒྱུད་ན་སྐྱོན་འདུག། སྟག་ལུང་བཀའ་བརྒྱུད་ཡང་སྐྱོན་འདུག། ཚལ་པ་བཀའ་བརྒྱུད་ཡང་སྐྱོན་འདུག། ཤུག་གསེབ་བཀའ་བརྒྱུད་ན་སྐྱོན་འདུག། ད་ཡ་མ་ན་ང་ཏང་ཁེ་ན་དེ་བཀའ་བརྒྱུད་ཆེ་བཞི་ཆུང་བརྒྱད་ཙམ་ཞིག་ཡོད་མཁན་ནི་ཚང་མའི་བླ་མ་ཡོད་དོ་མེད་དོ་ཚང་མའི་ཀ་སྐྱོན་འདུག། ད་དེ་ན་སྐྱོན་ཕི་ག་ཛ་དེ་ཡིན་ན་མེན་ཡ་མོ་ལེ་པད་གདེང་གདེང་ཅོ་རུག། ཡོད་པ་དོ་ད་ཁོང་མ་ན་འཇིག་རྟེན་ཆོས་བརྒྱད་ན་པད་ཞིག་སེ་མེད་མཁན་ང་ཏང་ཚོ་ངུ་ནི་ཁེ་ནང་དེ་ན་དེ་སྐྱོན་པོ་འདུག་ང་ཤེས་ཟེར་པ། ཡིན་ནའང་དོ་ང་ཟེར་བཏང་ན་དེ་རྒྱབ་པོ་ན་ཁེ་ན་ང་ཅི་ཤེས་ཆ་ནོག་བསམ་མ་ནོག་ང་ཏང་། ང་གནོད་སྐྱལ་ཆ་ནོག། ཞག་ཅིག་ཡང་ན་དུམ་པ་ཏི་ཅོ་སེ་ང་རྡུང་ཆ་ནོག། ངས་ཅི་གཏོང་ལ་ཞིག་སྒྲུབ་ཆ་དོ་ཞིག་ཆ་ཟེར་ནོག། ང་པོ་ལི་ཊིག་སི་ན་ཡིན་ན་ཁེ་ན་ང་ཝོཊ་ཐོབ་ཆ་མེད་ནོག། དེ་ཕི་ང་ཏང་ཁེ་ན་འཇིག་རྟེན་ཆོས་བརྒྱད་ནང་དེ་ཨ་ཟུག་ཡིན་ན་ ང་ཏང་པད་ཁོ་རང་ཏ་ཀ་རི་ཀ་སྐར་རིན་འདུག་ཟེར་ནོག་ལེ། ཅི་ཚང་མ་ཟེར་གོ་ཤ་རག་པ་ཟེར་བཏང་ན་ཁེ་ན་གནོད་ཅི་ཅི་ཁ་ཆ་འདུག་ཕན་ཅི་ཅི་ཁ་ཆ་འདུག་འོ་ད་འོ་ཁོང་ཁེ་ན་དེ་ནས་རྣལ་འབྱོར་རྫོགས་མཁན་བདེན་པའི་ཁེ་ན་གྲུབ་ཐོབ་ཡིན་པ། དེ་ཟེར་ས་རེ་དང་དེ་ཏིག་ན་ང་ཅི་ཆ་ཆ་ནོག་ཟེར་མཁན་པོ་ལ་ཁེ་ན་མ་ནེ་ཨ་ཟུག་ཡོད་ཐིག་མི་འདུག་བ་ལེ། ང་སྡུག་ཅག་ནོག་ང་རྒྱབ་ཅག་ནོག་ང་ཁེ་ན་མི་ཚང་མ་ཡུལ་ན་ཧྲ་ལེ་བཏང་ཅག་ནོག་ང་ཁེ་ན་འདུ་ཆ་ཆ་ནོག་ང་ཨ་ཆ་ཆ་ནོག་ང་ཨ་གྲལ་ལ་ཚུད་ཅག་མི་ནོག་ང་དེ་གྲལ་ལ་ཚུད་ཅག་མི་ནོག་ངས་ཁེ་ན་འདི་ཚོང་མི་ན་ཁེ་ཡོང་ཅག་མི་ནོག་འདི་ཚོང་མི་ན་ཁེ་ན་ང་ཀུ་ཡོང་ཅག་ནོག་ང་འདི་ཁྲི་ཀ་ན་བུད་དེ་ཆ་ཆ་ནོག་ང་འདི་དབང་ཆའི་ཀ་ན་བུད་དེ་ཆ་ཆ་ནོག་ཅང་ཁོ་རང་རྣམ་རྟོག་མ་ན་མེད་མཁན། ཁོང་གི་ཐུགས་སེམས་སི་ན་ཅི་ཡོད་དེ་ན་ཁེ་ན་ཞལ་ལི་གང་ཡོད་ཅག་ཁོང་གི་ཁེ་ན་བྱ་བ་སྤྱོད་པའི་ནང་ཡོད་ཅག་འོ་ད་འོ་དེ་བོ་ཁེ་ན་རྣལ་འབྱོར་པ་ཁེ་ན་དེ་ན་འོ་དེ་ལ་ཟེར་ཀྱང་ད་དེ་ད་ཟུག་པའི་ན་ཚིར་བི་ན་དེ་ཁོང་གི་མཛད་པ་ཚང་མ་ཁེ་ན་ག་ཟུག་ཞིག་མཛད་ཡོད། འི་རྣམ་ཐར་བཤད་ད་ནང་ཁེ་ན་ཁོང་གི་མཛད་སྣང་ནང་དེ་ཚང་མ་ག་ཟུག་ཞིག་འི་རྣམ་ཐར་བི་ན་ཡོད། ཞལ་ན་ཅི་གསུངས་ཡོད། ག་བུ་མོ་ནང་མཉམ་པོ་ག་ཟུག་བ་ཁོང་ཁེ་ན་འབྲེལ་མཛད་དེ་ཡོད། དེ་འབྲེལ་མཛད་ད་སོང་སྔ་ན་ཁོང་གི་པོ་ཨེམ་ཟེར་ཆ་མེད་ན་ང་ཏང་ཚིག་ཤི་ཡོད་ཐུགས་ཅི་ས་ལེ་ཡོད། དེ་ཚང་མ་ཁོ་རང་དངོས་པོ་བ་ཟེར་ན་ང་ཏོག་ཤི་ཡང་ཁེ་ན་འི་བསམ་མཁན་གཟིགས་མཁན་ཚང་མ་ཁེ་ན་ཁྲེལ་ཆ་ནོག་ང་སྐུ་ན་ཁྲེལ་མེད་ད་དེ་བི་ཌི་ཡོ་ཅོས་སེ་ཁ་ན་མི་ཟེར་དགུ་ཟེར་ཟེར། དེ་བོ་ང་ཏང་ཟུམ་ཐུབ་ཆ་མེད་ད་ནོག་བ་ལེ། དེ་ཚད་པོ་ན་ང་ཏང་མ་ན་མ་ལྷེབ་པ་ཡིན། དེ་ཕི་ཡ་དག་ས་འདི་ན་ང་མ་ན་ཙག་སེ་ཙག་སེ་ཙག་སེ་མ་ན་ཞུ་ཐུབ་པའི་མེད་ནས་མ་ཞུ་བ་ཡིན་ཡ། དེ་མེད་ན་ཁོ་རང་མ་ན་པད་དེ་རྣམ་རྟོག་ཚང་མ་ཁོ་རང་པད་ཁོ་རང་མ་ན་གྲོལ་ཆ་ཆ་རུས་པ་གྲོལ་ཆ་ཆ་སེ་ཁེ་ན་ཁོང་མཛད་རྣམ་ཚང་མ་བཞུགས་སེ་ཐུབ་བ་ཞལ་ལྟ་ན་བཏང་མཁན་གྱི་ཁོང་མཛད་ཆ་ཅི་ཚང་མ་ཡོད་པ་དེ་རིང་འདི་ནས་ཀ་བོར་ཡིན། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས། ཡང་ཞུ་བ་ཅིག་ཅིག་དེ་ན་ཕུལ་ཡིན། ལའིཀ་མཛད། ཤེར་མཛད། སབ་སི་ཀ་རའིབ་མཛད། རྒན་ན་50་གཟིགས་འདུག་སབ་སི་ཀ་རའིབ་མ་མཛད་ད་འདུག་དེ་རིང་ང་རོགས་མཛད། ཁག་ལྔ་པ་ཁུ་རེ་མགྱོགས་པ་རྒྱ་རེ། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས།